That's for sure. Hear this sound, jump, jump around, jump, jump around, craziness. Get down, baby, be around. I wanna be around Tony, man. Let's break it down. Let's break it down. ܚܘܒܐ ܚܕܬܐ ܩܡ ܡܫܟܚܢܗ، ܓܘ ܕܐܗܐ ܠܒܚ ܕܠܝܬ ܡܢܗ. ܚܘܒܐ ܚܕܬܐ ܩܡ ܡܫܟܚܢܗ، ܓܘ ܕܐܗܐ ܠܒܚ ܕܠܝܬ ܡܢܗ. ܟܠ ܕܚܝܝ ܒܬ ܚܡܢܗ، ܘܒܢܬܝ ܗܘܐ ܙܥܘܪܬܐ ܒܫܢ̈ܐ. ܟܠ ܕܚܝܝ ܒܬ ܚܡܢܗ، ܘܒܢܬܝ ܗܘܐ ܙܥܘܪܬܐ ܒܫܢ̈ܐ. ܚܝܘܬܝ ܠܝܬ ܠܗ ܛܥܡܐ ܐܢܐ ܕܠܐ ܕܝܗ، ܘܙܘܕܐ ܡܢ ܚܝ̈ܐ ܕܓܢܝ ܐܢܐ ܝܘܢ ܕܝܗ. Okay, hi. Hi Adil, hi Rania. Love you guys. ܗܘܝܬܘܢ ܒܪܝܟܐ حبيبي، ܝܘܡܐ ܕܚܕܐ ܒܝܠܘܟܘܢ. Thank you. ܒܪܝܟܐ ܐܕܝܠ، ܪܢܝܐ. Thank you. ܚܝܘܬܝ ܠܝܬ ܠܗ ܛܥܡܐ ܐܢܐ ܕܠܐ ܕܝܗ، ܘܙܘܕܐ ܡܢ ܚܝ̈ܐ ܕܓܢܝ ܐܢܐ ܝܘܢ ܕܝܗ. ܗܘܝܐ ܗܘܐ ܒܝܬܝ ܬܘܩܢܐ، ܘܨܪܐ ܡܢܝ ܢܦܠܢܐ. Congratulations, Adil and Rania. Congratulations, Rania and Adil. ܟܘܡܐ ܕܥܝܢܝ ܛܫܢܐ، ܐܢܫܐ ܕܠܐ ܚܙܝܐ. ܗܘܝܐ ܗܘܐ ܒܝܬܝ ܬܘܩܢܐ، ܘܨܪܐ ܡܢܝ ܢܦܠܢܐ. ܐܕܝܠ ܘܪܢܝܐ، ܗܘܝܬܘܢ ܒܪܝܟܐ. ܟܘܡܐ ܕܥܝܢܝ ܛܫܢܐ، ܐܢܫܐ ܕܠܐ ܚܙܝܐ. Come, let's go to a place nobody knows, so our love can grow like a beautiful rose. To expose all my eyes, 'cause just you and me forever together, living so peacefully. This is meant to be. I want you in my life, ain't no mystery. Come ride with me, come fly with me, together you and me, my lady. ܥܒܘܪܝ ܝܪ̈ܚܐ، ܥܒܘܪܝ ܫܢ̈ܐ، ܚܘܒܟܝ ܒܠܒܝ ܠܐ ܦܠܛܢܐ. ܥܒܘܪܝ ܝܪ̈ܚܐ، ܥܒܘܪܝ ܫܢ̈ܐ. Hi ܐܕܝܠ، hi ܪܢܝܐ، ܗܘܝܬܘܢ ܒܪܝܟܐ، ܒܚܕܐ ܐܠܗܐ ܒܣܡܝܬܘܢ ܓܘ ܗܢܝ ܝܘܡܐ. Hi ܪܢܝܐ، hi ܐܕܝܠ، ܗܘܝܬܘܢ ܒܪܝܟܐ، ܒܠܒܐ ܚܕܝܐ. We love you. ܚܘܒܟܝ ܒܠܒܝ ܠܐ ܦܠܛܢܐ، ܡܚܕܐ ܛܝܪܐ ܕܚܡܩܢܐ. Hello ܐܕܝܠ ܘܪܢܝܐ، ألف ألف مبروك على الزواج. إن شاء الله كل حياتكم سعادة وأفراح، ونحن نحبكم. Love you both. Bye bye. ܡܢ ܢܫܪܐ ܦܪܚܝ ܡܢܗ، ܡܚܕܐ ܛܝܪܐ ܕܚܡܩܢܐ، ܘܡܢ ܢܫܪܐ ܦܪܚܝ ܡܢܗ. We know all your secrets. We love you guys. ܗܘܝܬܘܢ ܒܪܝܟܐ. ܪܒܐ ܪܒܐ ܚܕܝܐ ܝܘܚ ܕܗܘ ܝܘܡܐ ܐܕܝܘܡ ܟܐ ܝܬܘܢ ܓܡܥܢ ܟܠܢ ܐܬܚ ܒܚܕܘܬܐ. ܝܥܢܝ ܚܕ ܝܘܡܐ ܪܒܐ ܣܘܕܢܐ ܡܘܪܚ إن شاء الله ܐܕܝܘܡ، ܘܗܘܝܬܘܢ ܒܪܝܟܐ ܪܒܐ. Hugs and kisses from me to you. Congratulations, Rania and Adil. I wish you the best. I love you guys, and I hope that you'll have a blessed family. Congratulations, Adil and Rania. Real happy 'cause you got married, and it's been like you've been waiting for this for almost 3 years, and now it is. You're married. Hopefully, you're gonna have, like, five or six children, and 10 maybe. 15 maybe. Maybe 15, it's fine. I'll take one. And hopefully you have a great life together and you won't have no problems. ܓܫܩܢ̈ܐ ܚܒܝܒ̈ܐ، ܒܫܩܠܢ ܐܗܐ ܦܘܪܣܬ ܩܕ ܐܡܪܢ ܩܐ ܟܠ ܗܕܪ̈ܢܐ ܫܘܬܦܢ̈ܐ ܕܚܠܘܠܝ ܐܢܐ ܘܡܘܚܒܬܝ ܪܢܝܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܣܢܕܬܘܟܘܢ، ܩܐ ܐܬܝܬܘܟܘܢ ܩܐ ܥܘܡܪܐ، ܩܐ ܦܠܛܬܐ ܕܟܠܘ، ܩܐ ܟܠ، ܗܠܒܬ ܠܐ ܒܥܝܚ ܡܕܟܪܚ ܫܡܢ̈ܐ ܣܒܒ ܚܘܒܢ ܝܠܗ ܩܐ ܕܝܗܝ ܪܒܐ، ܘܠܐ ܒܥܝܚ ܡܢܫܝܚ ܗܝܟ ܚܕ ܡܢܝܗܝ. ܚܘܒܝ ܩܐ ܕܝܘܟܘܢ، ܘܗܘܝܬܘܢ ܡܢܕܪܫ ܪܒܐ ܒܣܝܡ̈ܐ ܩܐ ܫܪܟܬܘܟܘܢ، ܫܘܬܦܬܘܟܘܢ ܓܘ ܕܐܗܐ ܝܘܡܐ ܒܪܝܟܐ ܩܐ ܕܝܢ ܐܝܟ ܫܪܝܬܐ ܚܕܬܐ ܓܘ ܚܝܘܬܢ، ܟܕ ܐܝܢ ܝܠܗ July 10th، 2010. ܐܘܦ ܐܢܐ ܙܐ ܒܥܝܢ ܐܡܪܢ، ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ، ܡܢ ܓܪܫܢ̈ܐ ܕܫܟܠ̈ܐ، video، ܩܪܝܒܐ ܕܐܘܝܬ̈ܐ، ܘܐܢܫ̈ܐ ܕܝܢܐ ܐܬܝܐ ܡܢ ܘܕܐ، ܡܢ ܬܚܡܢ̈ܐ، ܒܣܝܡ̈ܐ ܪܒܐ. ܐܚܟܝ ܒܥܝܢ ܡܙܝܕܢ ܩܕ ܒܚܫܒܢ ܦܠܘܛܚ ܪܒܐ ܫܦܝܪܐ ܘܣܙܓܪܝܬܘܢ ܡܢܢ ܠܐ؟